ໝົດໄປ ທຳເປັນ ເອົາສະໜາມບິນຂອງປະເທດກູເນີ້ຍໄປບູລລີ ແບບໄປຫົວເລາະ ແບບໄປໂນ່ນນີ້ນັ້ນ ແຕ່ເລິກໆໃນໃຈອະ ຄົງຈະຫຼັບໄມ່ໄດ້ ເຮີ້ຍ ມັນເປັນໄປໄດ້ຍັງໄງວະ ເຮີ້ຍ ຄົນຂະເໝນນີ້ມີເງິນສ້າງສະໜາມບິນແບບໃຫຍ່ໂຕກວ່າປະເທດໄທນີ້ໄດ້ຍັງໄງ ໃຊ່ໄໝ ນະ ແຕ່ມັນກໍເປັນເລື່ອງຈິງນະ ກໍທີແລກນະ ເຂົາກະວ່າຈະໃຊ້ທຶນເນີ້ຍປະມານ 1,500 ລ້ານດອນລານະ ແຕ່ທຳໄປທຳມາແມ່ງໝົດໄປເທົ່າໃດ 2,000 ກວ່າລ້ານນະ ແລ້ວກໍເປັນເງິນຂອງຄົນຂະເໝນເນີ້ຍ ຂະເໝນ 100% ເລີຍ ເອີຍ ໄມ່ໃຊ່ 100% ສິ ເພາະວ່າເວລາໄອ້ຕຸດຈີນເນີ້ຍແກໄຫວ້ນະ ໄມ່ໜ້າຈະເປັນຂະເໝນ 100% ນະ ຂະເໝນປະສົມຈີນນັ້ນແຫຼະ ຄ້າຍໆກັບເຖົ້າແກ່ຊີພີນັ້ນແຫຼະນະ ເຂົາເປັນເຈົ້າຂອງທະນາຄານນະ ແລ້ວສະໜາມບິນແຫ່ງເນີ້ຍ ແກກໍທຳແບບກ່ອນທີ່ແບບ ຄືແກຈະໄປອີກໂລກໜຶ່ງນະ ຄືຈະທຳແບບເພື່ອຈະສ້າງແບບຄວາມພາກພູມໃຈນະ ໄອ້ທີ່ສະຖານທີ່ນັ້ນກໍເປັນບ້ານເກີດຂອງແກເອງນະ ກໍຍັງໄງອະ ກໍທຶນຂອງແກກໍ 90% ກໍຂອງລັດກໍ 10% ນະ ກໍຄື ກໍເປັນເງິນຂະເໝນນະ ແຕ່ພວກມຶງກໍຄົງແບບຢາກໃຫ້ເປັນແບບເງິນກູ້ຂອງຈີນອະໄລຢ່າງເງີ້ຍ ຖ້າຈີນໄມ່ໃຫ້ກູ້ເນີ້ຍ ຄືຄົງທຳໄມ່ໄດ້ ຄົງເປັນໄປໄມ່ໄດ້ຫຼອກ ແຕ່ມັນເປັນໄປແລ້ວນະ ເລີກຫຼອກກັນເອງ. ວັນນີ້ເຮົາໄດ້ມາທ່ຽວຢູ່ທີ່ສະຖານີກາງບາງຊື່ເນາະພີ່ນ້ອງເນາະ ມາເບິ່ງຄົນ ປາດໂທ້ພີ່ນ້ອງ ຄົນຫຼາຍຂະໜາດພີ່ນ້ອງເອີຍ ຄົນມາແຕ່ຕ່າງຈັງຫວັດເນາະ ໄປຕ່າງຈັງຫວັດເນາະ ພຸ້ນໆ ເບິ່ງເອົາພຸ້ນ ຮືຮາກັນຫຼາຍຄັກ ດີກວ່າສະໜາມບິນເຕໂຊອີກຕັ້ງເຍີະຕັ້ງແຍະເນາະພີ່ນ້ອງ ດີຫຼາຍ ດີຫຼາຍ ເຫັນໄໝ ຄົນທີ່ເຂົາມາທ່ຽວ ມາທີ່ປະເທດໄທ ຈະເປັນຢ່າງນີ້ແຫຼະຄັບເນີ້ຍ ອອກມາຈາກລົດ ລົງມາຈາກລົດ ແລ້ວກໍຈະໄປໄໜຕໍ່ ຊື້ຕົວໄປຕໍ່ນີ້ ໂອ້ໂຫ ສະໜາມບິນເຕໂຊຍັງໄມ່ມີຂະໜາດນີ້ເລີຍນະເນີ້ຍ ຄົນຍັງໄມ່ເຍີະຂະໜາດນີ້ເນີ້ຍ ໂອ້ໂຫ ນີ້ໆ ເບິ່ງໆ ດູໆ ພີ່ນ້ອງ ນີ້ລົດໄຟສະຖານີກາງບາງຊື່ເດີພີ່ນ້ອງນີ້ ນີ້ແຫຼະຄັບ ຄົນມາທ່ຽວ ປາດໂທ້ ຄົນມາທ່ຽວຫຼາຍຂະໜາດພີ່ນ້ອງ ໂອ້ໂຫ ນີ້ໆໆ ເບິ່ງເອົາ ເບິ່ງເອົາ ປາດໂທ້ ເບິ່ງໆໆ ດຽວບ່າວສະໝາຍຊິພາມາຢືນເບິ່ງຢູ່ມື້ນີ້ຄັບພີ່ນ້ອງ ໂອ້ ບອກໄດ້ເລີຍນະວ່າ ສະໜາມບິນຂະເໝນ ຫຼືວ່າສະໜາມບິນເຕໂຊເນາະ ບໍ່ສູ້ທີ່ສະຖານີກາງບາງຊື່ໄດ້ເນາະພີ່ນ້ອງເນາະ ທີ່ວ່າຄົນນີ້ມາທ່ຽວຫຼາຍເນາະ ຄົນມາໃຊ້ບໍລິການຫຼາຍຂະໜາດນີ້ພີ່ນ້ອງ ບໍ່ວ່າຈະເປັນຄົນໄທ ຄົນຈີນ ຍີ່ປຸ່ນ ຊາວຕ່າງຊາດເນາະພີ່ນ້ອງເນາະ ກະມີຫຼາກຫຼາຍປະເທດເນາະພີ່ນ້ອງ ທີ່ວ່າມາທ່ຽວມາຊົມເນາະ ເພາະວ່າຢູ່ຊັ້ນນີ້ກະຈະມີ ລົງໄປຂ້າງລ່າງກະມີເດີພີ່ນ້ອງເອີຍ ນີ້ເພິ່ນກຳລັງລົງໄປຂ້າງລ່າງເນາະ ລົງໄປຕໍ່ອີກລົດໄຟໃຕ້ດິນເນາະພີ່ນ້ອງເນາະ ໄປຕໍ່ລົດໄຟໃຕ້ດິນເນາະພີ່ນ້ອງ ນີ້ ໂອ້ຍ ເພິ່ນບໍ່ຈັກກະໂປງກະເປົາເນາະພີ່ນ້ອງ ທີ່ວ່າສຳພາລະຂອງເພິ່ນມານີ້ ເພິ່ນບໍ່ແມ່ນຊິມາແຄ່ມື້ໜຶ່ງມື້ດຽວເດ້ພີ່ນ້ອງ ເພິ່ນມາເປັນ 10 ມື້ ຫຼືວ່າບາງຄົນກໍມາເປັນເດືອນແລ້ວເນາະພີ່ນ້ອງເນາະ ທີ່ວ່າມາຢູ່ປະເທດໄທເນາະ ປະເທດໄທນີ້ເປັນປະເທດທີ່ອົບອຸ່ນ ແລະ ມີແຕ່ຄົນຢາກມາທ່ຽວ ມີແຕ່ຄົນຢາກເຂົ້າມາທ່ຽວປະເທດໄທເນາະພີ່ນ້ອງເນາະ. ເບິ່ງເອົານີ້ ເບິ່ງເອົາ ເບິ່ງເອົາ ບ່າວສະໝາຍໄດ້ເຫັນ ປາ ດີໃຈນຳຄົນໄທເນາະ ດີໃຈຫຼາຍເນາະພີ່ນ້ອງເນາະ ດີໃຈຫຼາຍທີ່ວ່າຄົນມັກມາທ່ຽວປະເທດໄທເນາະ ເປັນປະເທດທີ່ປອດໄພ ແລະ ສະດວກ ບໍ່ຕ້ອງຢ້ານເນາະພີ່ນ້ອງເນາະ ວ່າຊິມີການນັ້ນການນີ້ ບໍ່ຄືປະເທດຂະເໝນເນາະພີ່ນ້ອງເນາະ ທີ່ວ່າຊາວຕ່າງຊາດສູນເສຍຫາຍໄປບັກຫຼາຍຄົນເນາະພີ່ນ້ອງເນາະ. ນີ້ເບິ່ງເອົາພຸ້ນ ປາດໂທ້. ລົງຂ້າງລ່າງກໍມີເດ້ພີ່ນ້ອງເອີຍ. ນີ້ໆ ຈອຍເຫັນບໍ່ຝຣັ່ງຈອຍ? ເຫັນບໍ່ຝຣັ່ງ? ເຫັນ. ໂອ້ ຝຣັ່ງກໍມາ. ປ້າ ເປັນໃດ ຕື່ນເຕັ້ນບໍ່ໄດ້ມາເບິ່ງ? ຕື່ນເຕັ້ນ. ຮະ? ຕື່ນເຕັ້ນ ບໍ່ເຄີຍມາເລີຍ. ຜູ້ໃດຕົກກໍໄປຍ່າງແທ້ ຜູ້ໃດໄປຍ່າງເບິ່ງ. ນີ້ເນາະ ມື້ນີ້ກໍພາຫຼານຊາຍມາທ່ຽວສະຖານີກາງບາງຊື່ເນາະ ເພິ່ນຢາກເຫັນເນາະ ພີ່ນ້ອງເນາະ ມາທ່ຽວເທື່ອດຽວ ເພິ່ນຢາກເຫັນ. ເພິ່ນບໍ່ເຄີຍມາຈັກເທື່ອ. ຢູ່ບ້ານເດ້ຈອຍ ມີບໍ່ແບບນີ້? ບ້ານຄຳແຄນ ເມືອງຈຳພອນ ແຂວງສະຫວັນນະເຂດ. ໂດຍ. ຢູ່ບ້ານເຈົ້າມີບໍ່ຈອຍແບບນີ້? ບໍ່ມີ. ຮະ ເຄີຍເຫັນບໍ່? ບໍ່ເຄີຍ ຫາກໍເຄີຍເທື່ອດຽວ. ເອົ້າ ຫາກໍເຄີຍເຫັນເທື່ອດຽວນີ້ ບໍ່ເຄີຍມາເລີຍ. ບໍ່ເຄີຍມາ? ໂດຍ. ໂອ້ ນີ້ເນາະ ຄືຫຼານຊາຍເພິ່ນບໍ່ເຄີຍມາເນາະ ພີ່ນ້ອງເນາະ. ນີ້ຫຼານຊາຍເພິ່ນທີ່ວ່າຢູ່ບ້ານ ເພິ່ງລົງມາປະເທດໄທຄັ້ງແລກເນາະ. ໂດຍ. ໂອ້ ນີ້ ເບິ່ງເອົາ ເບິ່ງເອົາ ນີ້ໆ ເບິ່ງເອົາ ປາດໂທ້ ພີ່ນ້ອງ ຄົນມາຫຼາຍຂະໜາດ. ມາທ່ຽວຄັ້ງແລກ. ຄັ້ງແລກເລີຍ? ໂດຍ. ນີ້ ໄທກໍເຄີຍມາເທື່ອດຽວນີ້ ໄທກໍ. ຮະ? ໄທກໍເຄີຍມາເທື່ອດຽວນີ້ແຫຼະ. ເຄີຍມາເທື່ອດຽວ? ໂດຍ. ແລ້ວເຄີຍເຫັນຄົນມາຫຼາຍແບບນີ້ບໍ່? ເຄີຍເຫັນຄົນຫຼາຍແບບນີ້ບໍ່? ບໍ່ເຄີຍ. ບໍ່ເຄີຍ? ໂດຍ. ບໍ່ເຄີຍເຫັນເລີຍ. ອັນນີ້ຢູ່ຂ້າງໃນນີ້ເຢັນເນາະ ໜາວເນາະ. ໂດຍ. ມັນຢູ່ບ້ານບໍ່ມີເລີຍແບບນີ້. ຢູ່ບ້ານກໍບໍ່ມີເນາະ ແບບນີ້ເນາະ. ໂອ້ ໂດຍ ນີ້ໆ ພີ່ນ້ອງ ໂອເຄເນາະ ພີ່ນ້ອງເນາະ. ນີ້ແຫຼະຄັບ ຄວາມຮູ້ສຶກຂອງຫຼານຊາຍເພິ່ນເນາະ ທີ່ໄດ້ມາທ່ຽວປະເທດໄທເນາະ ພີ່ນ້ອງ. ກໍເພິ່ນກໍຍັງຕື່ນເຕັ້ນແຮງເນາະ ບໍ່ຮູ້ຈັກ ກໍຄືວ່າແຫຼະເນາະ ເດັກບ້ານນອກ ທີ່ວ່າບໍ່ເຄີຍເຂົ້າມາໃນເມືອງ ໃນເມືອງກຸງ ໃນປະເທດໄທເນາະ ເພິ່ນກໍຊິຢືນແບບ ກໍຊິຕື່ນເຕັ້ນເນາະ ບໍ່ເຄີຍເຫັນເນາະ ພີ່ນ້ອງເນາະ. ນີ້ ໂອ້ ນີ້ຄືຢູ່ສະຖານີກາງບາງຊື່ເນາະ ພີ່ນ້ອງເນາະ. ນີ້ ບໍ່ວ່າຈະໄປໃຕ້ດິນບໍ່ ໄປຫຼາຍໆເສັ້ນທາງເນາະ ພີ່ນ້ອງ. ອອກໄປຂ້າງນອກກໍຈະເປັນລົດໄຟເນາະ ພີ່ນ້ອງ ລົດໄຟລາງເນາະ ພີ່ນ້ອງເນາະ ນັ້ນກໍເນາະ. ນີ້ ໂອ້ ນີ້ໆໆ ໂອ້ ຄັກໆໆໆ ພີ່ນ້ອງເອີຍ. ນີ້ເບິ່ງເອົາເດີພີ່ນ້ອງ ນີ້ວ່າ ປາດໂທ້ ຄົນມາທ່ຽວເນາະ ຫຼາຍຄັກອີ່ຫຼີພຸ້ນ ພີ່ນ້ອງເອີຍ ພຸ້ນ. ບໍ່ວ່າຈະເປັນຄົນຕ່າງຊາດໃດຊາດໃດກໍແລ້ວແຕ່ເນາະ ພີ່ນ້ອງ ຄົນມາຫຼາຍ ເຢັນ. ໂອ້ ເອົາໄປມາຊິໜາວແລ້ວເດ້ ພີ່ນ້ອງເອີຍ ຊິໜາວແລ້ວເດ້ນີ້ ບ່າວສົມໝາຍນີ້ຊິໜາວແລ້ວເນາະ. ໂອ້ ໂອ້ ນີ້ຄືແຜນທີ່ທີ່ການທີ່ເຮົາຊິໄປຫັ້ນໄປນີ້ເນາະ ພີ່ນ້ອງເນາະ ນີ້ເນາະ. ໂອ້ ນີ້ໆໆ ເຮົາຊິໄປໃສເຮົາກໍເບິ່ງປ້າຍໄດ້ເນາະ ເບິ່ງປ້າຍເບິ່ງຫຍັງໄປໄດ້ເນາະ. ອັນນັ້ນກໍຈະເປັນປ້າຍເນາະ ລົດອອກຈັກໂມງຈັກໂມງ ໄປຫັ້ນໄປນີ້ ສະຖານີນັ້ນສະຖານີນີ້ເນາະ. ນີ້ ນີ້ ໂອ້ ນີ້ໆ ອັນນີ້ກໍລົດໄຟສາຍສີນ້ຳເງິນເນາະ ພີ່ນ້ອງເນາະ. ນີ້ ອັນນີ້ກໍຈະລົງໄປຂ້າງລ່າງເນາະ MRT ເນາະ ພີ່ນ້ອງເນາະ ສະຖານີຊຸມທາງບາງຊື່ນີ້ເນາະ ພີ່ນ້ອງເນາະ. ນີ້ ເພິ່ນກໍຈະລົງໄປຂ້າງລ່າງເນາະ ພີ່ນ້ອງ. ອັນນີ້ກໍຄືເພິ່ນຂຶ້ນມາ ແລ້ວກໍລົງໄປເນາະ ພີ່ນ້ອງ. ລົງກໍບໍ່ໄດ້ຍ່າງ ລົງຊື່ໆເດ້ພີ່ນ້ອງ ມີບັນໄດເລື່ອນໃຫ້ຂຶ້ນໃຫ້ລົງພ້ອມອີກເດ້ ໂອ້ ໂອ້ ນີ້ເນາະ ໂອ້ ໂອ້ ບໍ່ວ່າແຕ່ນັ້ນເນາະ ຊາວຕ່າງຊາດກໍມາ ປ້າ ເພິ່ນມັກມາທ່ຽວປະເທດໄທເດ້ ຊາວຕ່າງຊາດນີ້. ນີ້ເນາະ ພີ່ນ້ອງເນາະ ໂອ້ ສຸດຍອດ ສຸດຍອດເລີຍ ປາດໂທ້ ບ່າວສົມໝາຍເຫັນແລ້ວກໍດີໃຈເນາະ ດີໃຈແທນຄົນໄທເນາະ ທີ່ວ່າຊາວຕ່າງຊາດທີ່ມາທ່ຽວມາຍັງປະເທດໄທ ມັກປະເທດໄທເນາະ ຄືວ່າໄທແລນນີ້ຄືຕ້ອນຮັບເປັນຢ່າງດີເລີຍເນາະ ພີ່ນ້ອງເນາະ. ນີ້ ຕ້ອນຮັບເປັນຢ່າງດີ ທີ່ຊາວຕ່າງຊາດເຂົ້າມານີ້ ມາບໍ່ໄດ້ມາຊື່ໆເນາະ ພີ່ນ້ອງ. ເບິ່ງຊາວຕ່າງຊາດຫອບກະເປົາມານຳເດີ ພີ່ນ້ອງເອີຍ ຜູ້ມາອາໄສຢູ່ປະເທດໄທນີ້ປະມານບໍ່ຕ່ຳກວ່າ 10 ກວ່າມື້ ຫຼືວ່າ 20 ກວ່າມື້ເນາະ ພີ່ນ້ອງ. ເພິ່ນຖືກະໂປງກະເປົາມາ ປ້າ ໂອ້ ເນາະ ແບບມາອາໄສຢູ່ ມາແບບມາຍາວເລີຍນະ ມາພັກຢູ່ຍາວເນາະ ຈົນພຸ້ນແຫຼະ ພຸ້ນ. ໂອ້ ຊາວຕ່າງຊາດເນາະ ມີທຸກແບບທຸກສະໄຕເນາະ ພີ່ນ້ອງ. ເອົາເນາະ ພີ່ນ້ອງ ຄລິບນີ້ກໍບ່າວສົມໝາຍຊິໄດ້ຈົບຄລິບໄວ້ພຽງສ່ຳນີ້ເນາະ ພີ່ນ້ອງ. ຝາກພີ່ນ້ອງກົດໄລ ກົດແຊ ກົດຕິດຕາມ ຝາກເປັນກຳລັງໃຈແດ່ເດີຄັບ. ສະບາຍດີ. ຂ້ອຍລືມແຫຼະ. ເອົ້າ ນີ້ແຫຼະຄັບ ຄລິບນີ້ກໍຈະປະມານນີ້ເນາະພີ່ນ້ອງເນາະ. ຝາກພີ່ນ້ອງກົດໄລ ກົດແຊ ກົດຕິດຕາມໃຫ້ບ່າວສົມໝາຍນີ້ເດີຄັບເດີ ເພື່ອເປັນກຳລັງໃຈໄດ້ເຮັດຄລິບຕໍ່ໆໄປເນາະພີ່ນ້ອງເນາະ. ບໍ່ວ່າຊິເປັນພີ່ນ້ອງຝັ່ງໄທຝັ່ງລາວຢູ່ໃສກໍແລ້ວແຕ່ເນາະພີ່ນ້ອງ ຂໍຂອບຄຸນຂອບຄຸນຫຼາຍໆທີ່ເຂົ້າມາຕິດຕາມຮັບຊົມຄລິບເນາະ. ຄລິບນີ້ກໍຂໍຈົບຄລິບໄວ້ພຽງສ່ຳນີ້ ຂໍກ່າວຄຳວ່າສະບາຍດີ ແລະ ສະຫວັດດີຄັບຜົມ.